ມື້ນີ້ຊິໃຊ້ເງິນ 70 ບາດ ໃຫ້ຢູ່ໄດ້ 1 ວັນເນາະ. 70 ບາດນີ້ກໍຄືໃຊ້ສອງຄົນເນາະທຸກຄົນເນາະ. ຢູ່ຝັ່ງนู้นหมดยังไม่รู้ เอากุ้งขีดหนึ่ง ทำยำวุ้นเส้นดีกว่า ไม่รู้จะกินอะไร ເອົ້າ ຍຳວຸ້ນເສັ້ນກິນກັບຂ້າວໄດ້ເລີຍເຫລອ? ກິນກັບຂ້າວກໍໄດ້ ທີ່ກິນເພຽວເລີຍ. ผมก็ชอบกินเพียว ให้เป็นยำ ກໍຄືຊິນັ່ງ ອັນນີ້ກໍຄືນັ່ງຖ້າ ໃສ່ແຟນ ສາມີ ໃຊ່ແລ້ວ. ອາຫານເຂົາເນາະ ກໍຊິປະມານນີ້. ເຮົາກິນໄປແລ້ວ ເຮົາກໍເລີຍບໍ່ໄດ້ຖ່າຍ. ສະຫວັດດີຄັບທຸກຄົນ ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວລາວ. ມື້ນີ້ຊິໃຊ້ເງິນ 70 ບາດ ໃຫ້ຢູ່ໄດ້ 1 ວັນເນາະ. 70 ບາດນີ້ກໍຄືໃຊ້ສອງຄົນເນາະທຸກຄົນເນາະ. 70 ບາດໃຊ້ສອງຄົນ ກໍຄືຕົກຄົນລະ 35 ບາດເນາະ. ຕອນເຊົ້ານີ້ແຟນເຮົາກໍເດີນໄປຕະຫຼາດນະທຸກຄົນເນາະ ດຽວໄປຊື້ນ້ຳເຕົ້າຫູ້ນະ ນ້ຳເຕົ້າຫູ້ມາ ນີ້ ເບິດເທົ່າໃດ ຊິມາໄລ່ໃຫ້ຟັງເນາະທຸກຄົນເນາະ. ນ້ຳເຕົ້າຫູ້ສອງແກ້ວ ແກ້ວລະ 10 ບາດ ແລ້ວກໍຂະໜົມ ລວມທັງໝົດ ໝົດ 50 ບາດນະຄັບ ຕອນນີ້ ກໍຄືລວມທັງໝົດ ໝົດ 50 ບາດແລ້ວນະ. ແລະ ໄປເບິ່ງກັນວ່າຕອນທ່ຽງເຮົາຊິຊື້ເບິດໄປເທົ່າໃດເນາະທຸກຄົນເນາະ. ໄປເບິ່ງນຳກັນເລີຍທຸກຄົນ. ອັນນີ້ເຮົາກໍໃຊ້ຊີວິດປະຈຳວັນເຮົາເນາະ ກໍຄືໃຊ້ຊີວິດປະຈຳວັນ ໃຊ້ເງິນໃຫ້ໜ້ອຍທີ່ສຸດເນາະ ເນື່ອງຈາກວ່າເຮົາມີເປົ້າໝາຍເກັບເງິນເນາະທຸກຄົນເນາະ. ສິ້ນປີເຮົາມີເປົ້າໝາຍເກັບເງິນເນາະ. ຕອນທ່ຽງນີ້ຊິໄດ້ເອົາຂາໄກ່ໄປກິນນະທຸກຄົນນະ ຂາໄກ່ ນີ້ເຫັນບໍ່ ຂາໄກ່ ເອົາຂາໜຶ່ງແລ້ວໄປກິນຢູ່ບ່ອນເຮັດງານເນາະ. ຂາໄກ່ນີ້ກໍຄືບໍ່ໄດ້ຊື້ນະທຸກຄົນນະ ຊື້ມາຕັ້ງແຕ່ຕົ້ນເດືອນ ເພາະວ່າໃນເດືອນໜຶ່ງເຮົາວາງແຜນໄວ້ເນາະ ເດືອນໜຶ່ງເຮົາວາງແຜນໄວ້ ເຮົາໄປຊື້ກັບເຂົ້າ ໄປຊື້ກັບເຂົ້າທຸກຄົນ ເດືອນໜຶ່ງວາງແຜນໄວ້ໄປຊື້ກັບເຂົ້າ ເບິດໄປປະມານ 2,000 ບາດນະ ໄປຊື້ຂອງສົດມາເກັບໄວ້ໃນຕູ້ ເບິດໄປປະມານ 2,000 ບາດ. ຈາກນັ້ນເຮົາກໍທະຍອຍເອົາໄປກິນແຕ່ລະວັນນະທຸກຄົນ ກໍຊິປະມານນີ້ເນາະ. ແຮງງານລາວມາເຮັດງານຢູ່ໄທ ໃຊ້ຊີວິດແບບປະຢັດນະທຸກຄົນນະ ແບບປະຢັດ ແລ້ວກໍໃຊ້ຊີວິດແບບລຽບງ່າຍ ກິນຫຍັງກໍກິນໄປແຕ່ລະວັນນະທຸກຄົນເນາະ. ບາງມື້ກໍຕົ້ມໄຂ່ຄົນລະສອງຟອງ ກໍສາມາດກິນອີ່ມໄດ້ແຫຼະເນາະ ເນື່ອງຈາກວ່າຕອນເຊົ້າຊິບໍ່ພາກັນກິນເຂົ້າເລີຍທຸກຄົນ ຊິບໍ່ພາກັນກິນເຂົ້າເລີຍ ເພາະກິນເຂົ້າແລ້ວມັນຮູ້ສຶກອືດໆທ້ອງນະທຸກຄົນ ກໍຊິກິນພວກນ້ຳເຕົ້າຫູ້ ພວກກາແຟໄປເນາະ. ຕອນນີ້ກໍເຮົາກິນກາແຟບໍ່ໄດ້ ເນື່ອງຈາກວ່າເປັນໂລກກະເພາະຂຶ້ນມາແລ້ວທຸກຄົນ ກິນກາແຟຫຼາຍແລ້ວເປັນໂລກກະເພາະ ເປັນກະເພາະນະ ຮູ້ສຶກວ່າປວດໆທ້ອງເວລາກິນກາແຟ ກໍເລີຍງົດກິນກາແຟ ມາກິນນ້ຳເຕົ້າຫູ້ແທນ ເນື່ອງຈາກວ່ານ້ຳເຕົ້າຫູ້ກໍຄືບໍ່ເອົາຫວານເລີຍນະທຸກຄົນ. ສຳລັບເຮົາ ນ້ຳເຕົ້າຫູ້ເຮົາຊິບໍ່ກິນຫວານນະ ກໍຄືກິນແບບບໍ່ໃສ່ນ້ຳຕານເນາະ. ແຕ່ນ້ຳເຕົ້າຫູ້ຂໍ້ດີກໍຄືອີ່ມໄວ ອີ່ມດົນ ອີ່ມນານເນາະ. ນ້ຳເຕົ້າຫູ້ນີ້ ຊ່ວງກິນຕອນເຊົ້າ ນ້ຳເຕົ້າຫູ້ນີ້ກໍຄືຮອດທ່ຽງກໍຄືອີ່ມເລີຍນະທຸກຄົນນະ. ທຸກຄົນ ເຮົາໄປເບິ່ງຕອນເຮົາກິນເຂົ້າທ່ຽງໄດ້ເລີຍເນາະ ວ່າເຮົາຊິຊື້ຫຍັງເພີ່ມເຕີມບໍ່ ແຕ່ເຮົາຊິໄປຖ່າຍວ່າລົດຂາຍກັບເຂົ້າເຂົາມາຂາຍຫຍັງແດ່ເນາະທຸກຄົນເນາະ. ກໍຊິປະມານນີ້ເນາະທຸກຄົນເນາະ. ທຸກຄົນ ຕອນນີ້ກໍຕຽມຂອງຮຽບຮ້ອຍແລ້ວເນາະ ແລ້ວກໍມາກິນເຂົ້າທ່ຽງເນາະ. ເຂົ້າທ່ຽງກໍຄືເຂົ້າເຊົ້ານັ້ນແຫຼະ ເພາະວ່າຕອນເຊົ້າເຮົາບໍ່ໄດ້ກິນເຂົ້າເນາະ. ຕອນນີ້ກໍເປັນເວລາປະມານ 12 ໂມງ 12 ໂມງແລ້ວທຸກຄົນ. ມື້ນີ້ໄດ້ໄກ່ຍ່າງເນາະ ກໍຄືຂາໄກ່ທີ່ເອົາມາຈາກຮ້ານ ແລະ ເອົາມາອົບລົມຮ້ອນ ເອົາມາອົບລົມຮ້ອນເນາະ ແລ້ວກໍມີປີ້ງຊີ້ນໝູນຳ ແຈ່ວບັກພິກ ແລ້ວກໍມີຜັກລວກນຳທຸກຄົນ. ນີ້ກໍຊິປະມານນີ້ເນາະ ອາຫານຂອງເຮົາວັນນີ້. ມາກິນນຳກັນເດີທຸກຄົນ. ຈາງບໍ່? ເຈົ້າ ເອົາປາຮ້າມາໃສ່ໄໝ? ນີ້ແຫຼະອະລ່ອຍ. ນ້ຳພິກຜັກລວກ ອະລ່ອຍ. ຜັກບໍ່ໄດ້ຊື້ນະທຸກຄົນ ຜັກເຫຼືອແຕ່ດົນລະ. ຊື້ແຕ່ເດືອນກ່ອນ. ແມ່ນ ຊື້ແຕ່ເດືອນກ່ອນພຸ້ນ. ຫຼືແຊ່ຕູ້ໄວ້. ໄກ່ເອົາມາເຮັດເອງ ເອົາກະດູກອັນນີ້ອອກລະ ໜັງມາ ແຊບ. ເກືອພໍດີນົວທຸກຄົນ. ຊື້ເຂົ້າໜຽວມາ 20 ບາດ ຫຼືວ່າ 20 ນັ້ນເອງ. ມື້ນີ້ເຮົາໃຊ້ເງິນໄປ 70 ບາດເນາະ ສອງຄົນ ຕົກຄົນລະ 35 ບາດທຸກຄົນ. ກິນຜັກຫຼາຍໆ ມັນຍັງມີປະໂຫຍດ. ໜ້າທີ່ຂາຍວັບເຟິນອະ ໄມ່ເຫັນນະ ວັນນີ້ໄມ່ມາ. ບໍ່? ເຮົາເມືອບ້ານ ເຮົາຊື້ໝໍ້ອົບອັນນີ້ມານຳ ເພື່ອຝົນຕົກຝົນລົມ ດັງໄຟບໍ່ຕິດ. ແຊບທຸກຄົນ ແຊບ. ໝາກແຕງ. ໝູຈະແຫ້ງໆເລີຍ. ທຸກຄົນ ຫຼັງຈາກທີ່ເຮົາກິນເຂົ້າແລ້ວແລ້ວເນາະທຸກຄົນເນາະ ເຮົາກໍຊິພາທຸກຄົນໄປເບິ່ງວ່າເພື່ອນຮ່ວມງານເຂົາຊື້ອີ່ຫຍັງມາກິນກັບເຂົ້າເນາະທຸກຄົນເນາະ ເພາະວ່າໄດ້ຍິນສຽງລົດກັບເຂົ້າເພິ່ນມາເນາະ ວ່າເພິ່ນມາ ລົດກັບເຂົ້າຮ້ານປະຈຳເຮົາແຫຼະ ເພິ່ນມາຂາຍຂອງເນາະ ແຕ່ເຮົາຊິບໍ່ໄດ້ຊື້ເນາະ ເນື່ອງຈາກວ່າເຮົາກິນເຂົ້າໄປຮຽບຮ້ອຍແລ້ວທຸກຄົນເນາະ. ໄປເບິ່ງນຳກັນເດີທຸກຄົນເດີ ເພື່ອນຮ່ວມງານເຂົາຊື້ອີ່ຫຍັງເນາະ. ຊື້ອີ່ຫຍັງຄືນ? ນີ້ໄງ ຕົ້ນຫອມຜັກຊີ. พี่ปีจะซื้อไปทำอะไรกินเนี่ย ยำวุ้นเส้น อีกแล้วเลย ไม่ได้กินอะไร กี้ก่อน จะทำอะไรอะ ດູ ຢູ່ຝັ່ງนู้ນໝົດຍັງໄມ່ຮູ້ ເອົາກຸ້ງຂີດໜຶ່ງ ທຳຍຳວຸ້ນເສັ້ນດີກວ່າ ໄມ່ຮູ້ຈະກິນອະໄລ ມີແລ້ວ ເອົ້າ ຍຳວຸ້ນເສັ້ນກິນກັບຂ້າວໄດ້ເລີຍເຫລອ? ກິນກັບຂ້າວກໍໄດ້ ແຕ່ທີ່ກິນພຽວເລີຍ ຜົມກໍຊອບກິນພຽວ ໃຫ້ເປັນຍຳ ອ້າວ ພີ່ ທຳໄມເຂົາຮຽກໝູເດ້ງ? ເພາະວ່າມັນຈະເປັນລູກຊີ້ນອະ ເນາະ ເອົາໄປບົດເນາະ ເອີ ໜ້າຈະກັບໄກ່ຫຼືເປົ່າ? ຮະ? ໝູກັບໄກ່ຜະສົມກັນມັນຈະໜຶບໆ. ລູກຄ້າເຍີະມາກ ແຕ່ລະຄົນກໍເລືອກ ຈັບໂນ່ນຈັບນີ້ ພໍ່ໃຫຍ່ປາວນີ້ປາທູແນ່ນອນ ປາທູໄດ້ແລ້ວພໍ່ໃຫຍ່ປາມ. ມື້ນີ້ຄົນຫາທັງວັນ ຄືກິນຄູ່ມື້ ມາເຮັດເຊື່ອມ ບ້ານເຮັດເຊື່ອມບໍ່ທັນ ເຊື່ອມອີຫຍັງ? ເຊື່ອມປາທູ ຄືອີຫຍັງ? ເຊື່ອມປາທູໄງ ຄືຍັງໄງ? ເຄີຍກິນໄໝ? ເຄີຍກິນບໍ່? ໄມ່ເຄີຍ ໄມ່ເຄີຍ ບໍ່ເຄີຍໄດ້ຍິນ ເພິ່ງໄດ້ຍິນ ເຄີຍໄດ້ຍິນ ເອົາແບບເຂົ້າຕົ້ມ ຄືແປວບ້ານເລີຍ. ອໍ ແບບຄ້າຍໆປາລາດພິກນະ. ແຕ່ລະຄົນ ຈະເອົາອະໄລເພີ່ມ? ປາດຸກໄງ ກູມີແລ້ວ ກູຊື້ໄປເມື່ອວານຕັ້ງເຍີະເລີຍ ນີ້ກູຈະໄປທຳເມນູປາດຸກ ນະ ຈີນ. ສ່ວນເຮົາເປັນຜູ້ສັງເກດການ. ບັນຍາກາດ. ໄດ້ໝໍ້ດຽວເອົາໄປຂາຍຢູ່ບ້ານນະຄັບທຸກຄົນ. ເຮັດໄດ້ໝໍ້ດຽວເອົາໄປຂາຍຢູ່ບ້ານ ເຮັດຂາຍໄດ້ບໍ່ວະ? ແຕ່ວ່າເປັນປາເດ້ ໄປຂາຍຢູ່ ແມ່ນ. ຂ້ອຍລືມໄປວ່າຂ້ອຍເຊື່ອມຕໍ່ກັບທີ່ໜ້າ ແປັບໜຶ່ງນະພີ່. ເທົ່າໃດຄະ? ບໍ່ຄ່ະ ດຽວໜູໄປເອົາ ໄປໂອນຕັງກ່ອນ. ເປັນຫຍັງຄືມັກກິນປາທູຄູ່ມື້ແທ້? ອະລ່ອຍ ໄມ່ຮູ້ຈະເປັນອະໄລ. ກໍຄືຊິນັ່ງ ອັນນີ້ກໍຄືນັ່ງຖ້າ ໃສ່ແຟນ ສາມີ ໃຊ່ແລ້ວ. ອາຫານເຂົາເນາະ ກໍຊິປະມານນີ້ ເຮົາກິນໄປແລ້ວ ເຮົາກໍເລີຍບໍ່ໄດ້ຖ່າຍ. ຮ້ອນ. ທຸກຄົນ ຕອນນີ້ກໍເປັນເວລາປະມານ 9 ໂມງເນາະ ຫຼືວ່າ 3 ທຸ່ມເນາະ ເຮົາກໍພວມເລີກງານທຸກຄົນ ເຮົາພວມເລີກງານແລ້ວກໍກັບຫ້ອງເນາະ. ມື້ນີ້ໃຊ້ເງິນເບິດໄປ 70 ບາດ ຢ່າງທີ່ທຸກຄົນເຫັນນັ້ນແຫຼະ ຊື້ເຂົ້າໜຽວເນາະ ແລ້ວກໍຕອນເຊົ້າກໍກິນນ້ຳເຕົ້າຫູ້ກັບຂະໜົມ. ແລ້ວຕອນແລງເຮົາກໍຄືຍ່າງກັບຫ້ອງເລີຍເນາະ ເຮົາບໍ່ໄດ້ໄປເຊເວັ່ນ ເຮົາບໍ່ໄດ້ໄປຊື້ຂອງ ກໍຄືເບິດເງິນແຄ່ 70 ບາດເນາະ ມື້ນີ້ເນາະທຸກຄົນເນາະ. ຊ່ວງນີ້ກໍຝົນຕົກປ່ອຍໆນິດໜຶ່ງ ແຕ່ກໍເຊົາໄປແລ້ວລະທຸກຄົນ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະ. ແຕ່ຖ້າທຸກຄົນຢາກຮູ້ວ່າເລື່ອງໃດກໍຄອມເມັນຖາມມາໄດ້ເດີທຸກຄົນເນາະ. ສຳລັບຄລິບນີ້ກໍຈົບພຽງເທົ່ານີ້ເນາະ. ຝາກທຸກຄົນກົດໄລ ກົດແຊ ແລ້ວກໍກົດຕິດຕາມແດ່ເດີທຸກຄົນເດີ. ສຳລັບຄລິບນີ້ລາໄປກ່ອນ ບາຍບາຍ.